ຢູ່ໃນນີ້ ແລ້ວເພິ່ນກໍ ຂອງເປື້ອນເພິ່ນກໍໄປເທຢູ່ພຸ້ນລໍນີ້. ຈຸດທີ່ທ່ານຜູ້ຊົມເຫັນກໍເປັນພະອາຈານໃຫຍ່ ບຸນມາ ສິມມະພົມ ນັ້ນເອງພີ່ນ້ອງ. ກໍເປັນອະດີດປະທານສົງອົງທີຫົກ ທີ່ໄດ້ນຳພາອົງການພຸດທະສາສະໜາຂອງພວກເຮົາ ຈົນເພິ່ນໄດ້ ຖວາຍບູຊາແທ່ນທອງເພື່ອຫຼໍ່ອົງພະພຸດທະຮູບທັງສອງອົງ ແລະ ຮູບເໝືອນພະເດດພະຄຸນຍາທ່ານໃຫຍ່. ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງຢູທູບສະຫວັນນາມິເນາະ. ມື້ນີ້ກໍເປັນມື້ໜຶ່ງ ວັນທີ 14 ເດືອນ 1 2026 ຂ້າພະເຈົ້າກໍຖືວ່າຈະນຳພາທ່ານຜູ້ຊົມໄປຮັບຊົມພິທີຫຼໍ່ພະອາຈານໃຫຍ່ ພະອາຈານມະຫາບຸນມາ ສິມມະວົງເນາະ ຢູ່ວັດສົມສະຫງັດ ບ້ານຝາຍ ເມືອງໄຊເສດຖາ ນະຄອນຫຼວງວຽງຈັນນີ້. ຕອນນີ້ເພິ່ນກໍກຳລັງຫຼໍ່ພີ່ນ້ອງ ຫຼໍ່ພະອາຈານໃຫຍ່ບຸນມາ ສິມມະພົມ. ນີ້ໆໆ ຄືທ່ານຜູ້ຊົມເຫັນຢູ່ນີ້ ກຳລັງເລີຍຕອນນີ້ເນາະ. ກ່ອນຈະໄປຕິດຕາມຮັບຊົມ ຂໍຝາກກົດໄລ ກົດຕິດຕາມ ກົດກະດິ່ງແຈ້ງເຕືອນໃນຊ່ອງສະຫວັນບັນດາເດີທ່ານຜູ້ຊົມ ເພື່ອຈະໄດ້ຮັບວິດີໂອໃໝ່ໆ ໃຫ້ທ່ານຜູ້ຊົມໄດ້ຮັບຊົມໃນຕອນຕໍ່ໄປ. ນີ້ເພິ່ນກຳລັງຫຼໍ່ພີ່ນ້ອງ ຕອນນີ້ ມີພະອາຈານໃຫຍ່ບຸນມາ ສິມມະພົມ ແລະກະພະພຸດທະຮູບອີກໜຶ່ງອົງ. ນີ້ເພິ່ນກຳລັງເລີຍພີ່ນ້ອງ. ສາທຸ ສາທຸ ພວກຂ້າກໍໄດ້ເປັນຄັ້ງແລກທີ່ໄດ້ມາເຫັນຢູ່ ເປັນບຸນຕາທີ່ໄດ້ມາເຫັນໃນຕອນນີ້. ເພິ່ນເຜົາຢູ່ໃນນີ້ ແລ້ວເພິ່ນກໍ ຂອງເປື້ອນເພິ່ນກໍໄປເທຢູ່ພຸ້ນລໍນີ້. ຈຸດທີ່ທ່ານຜູ້ຊົມເຫັນກໍເປັນພະອາຈານໃຫຍ່ບຸນມາ ສິມມະພົມ ນັ້ນເອງພີ່ນ້ອງ ນີ້ທີ່ກຳລັງຫຼໍ່ຢູ່ນະ. ຈະເປັນທອງເປັນຫຍັງເອົາມາກ່ອນ ຫຼໍ່ເລີຍພີ່ນ້ອງ. ທີ່ທ່ານຜູ້ຊົມເຫັນຈະເປັນທອງ ເພິ່ນກຳລັງຕົ້ມເປື່ອຍ ແລ້ວເພິ່ນກໍຖອກ ເອົາໄປຖອກໃສ່ແມ່ແບບພຸ້ນ ທີ່ກຳລັງເຮັດຢູ່ໃນປັດຈຸບັນນີ້. ສາທຸ ສາທຸ ພວກຂ້າກໍໄດ້ມາເຫັນເປັນບຸນຕາເປັນຄັ້ງແລກໃນຊີວິດທີ່ເຫັນການຫຼໍ່ພະພຸດທະຮູບ ຄືເຈົ້າອາວາດ ພະອາຈານໃຫຍ່ມະຫາບຸນມາ ສິມມະພົມ ເຊິ່ງເປັນອະດີດອົງການພຸດທະສາສະໜາສຳພັນແຫ່ງ ສປປ ລາວ ທີ່ເພິ່ນໄດ້ມໍລະນະໃນທ້າຍເດືອນ 8 2025 ທີ່ຜ່ານມານີ້. ກະຢູ່ນີ້ກໍເປັນວັດສົມສະຫງັດ ບ້ານຝາຍ ເມືອງໄຊເສດຖາ ນະຄອນຫຼວງວຽງຈັນ. ຖືວ່າເປັນອີກບັນຍາກາດໜຶ່ງ ເປັນບຸນຕາທີ່ໄດ້ມາເຫັນເດີ. ເປັນຄັ້ງແລກແທ້ໆ ພີ່ນ້ອງ ທີ່ມາເຫັນ. ຕ້ອງຂໍຂອບໃຈ FC ທຸກຄົນທີ່ສະໜັບສະໜູນຊ່ອງສະຫວັນບັນນາດ້ວຍດີສະເໝີມາເດີທ່ານຜູ້ຊົມ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ຕອນນີ້ກໍເວລາ 5 ໂມງກວ່າ ຫຼືວ່າ 17 ໂມງປາຍ ຂອງວັນທີ 14 ເດືອນ 1 ປີ 2026 ຊຶ່ງເປັນເດືອນແລກແຮງມາຂອງປີ 2026 ທີ່ເຫັນເປັນບຸນຕາທີ່ເຫັນເພິ່ນໄດ້ມາເທຫຼໍ່ພະນີ້. ຄືນີ້ກໍຈະມີສອງອົງເນາະ ຈະເປັນພະເຈົ້າພາບຫຼໍ່ພະພຸດທະຮູບ ແລະກະພະອາຈານໃຫຍ່ບຸນມາ ສິມມະພົມ ຢູ່ກາງນັ້ນພີ່ນ້ອງ ຈະມີສອງພະ. ຄືຈຸດນີ້ນີ້ ຄືທ່ານຜູ້ຊົມເຫັນກໍຈະເປັນພະອາຈານໃຫຍ່ບຸນມາ ສິມມະພົມ ສ່ວນພຸ້ນຈະເປັນພະພຸດທະຮູບອີກໜຶ່ງອົງ ລວມເປັນສອງອົງພີ່ນ້ອງ. ສາທຸ ສາທຸ ຊະຍັນຕຸ ພະວັງ ຊະຍະມັງ ຕ້ອງຂໍຂອບໃຈ FC ທຸກຄົນທີ່ສະໜັບສະໜູນຊ່ອງສະຫວັນບັນນາດ້ວຍດີສະເໝີມາເດີທ່ານຜູ້ຊົມ ເພື່ອຈະໄດ້ຮັບວິດີໂອໃໝ່ໆ ມາໃຫ້ທ່ານຜູ້ຊົມໄດ້ຮັບຊົມໃນຕອນຕໍ່ໄປນີ້ພີ່ນ້ອງ. ນອກຈາກນັ້ນແລ້ວ ນີ້ກໍໄດ້ມາເຫັນແລ້ວພີ່ນ້ອງ ເພິ່ນກຳລັງຕໍ່ໂດຍໃຊ້ແກັສ ໂດຍໃຊ້ແກັສຕໍ່ຢູ່ໃນປັດຈຸບັນ ເພິ່ນໃຊ້ແກັສເຜົານະ. ນີ້ກໍຈະເປັນພໍ່ອອກແມ່ອອກ ອອກຕົນຍາດໂຍມຢູ່ທາງບ້ານ ທາງບ້ານຝາຍ ແລະ ບ້ານອື່ນໆ ທີ່ຮູ້ກໍໄດ້ມາຮັບຊົມ ຮັບບຸນນຳກັນພີ່ນ້ອງ. ເຊິ່ງເພິ່ນເລີ່ມຫຼໍ່ໃນເວລາ 17 ໂມງ 00 ຂອງວັນທີ 14 ເດືອນ 1 2026 ນີ້ ຕອນນີ້ຢູ່ໃນ ກຳລັງຫິ້ວຫຼໍ່ພະພຸດທະຮູບພະອາຈານໃຫຍ່ບຸນມາ ສີມາພົມ ອະດີດອົງການພຸດທະສາສະໜາສຳຄັນແຫ່ງ ສປປ ລາວ ජීවිතං යාව නිබ්බානං සරණං ගච්ඡාමි. Dutiyampi saṅghaṃ ກໍຈະມີຜູ້ຄົນມາຫຼາກຫຼາຍບ່ອນ ຜູ້ທີ່ຮູ້ກໍໄດ້ມາຮັບຊົມຮັບເບິ່ງນຳກັນພີ່ນ້ອງ. Tatiyampi buddhaṃ āyuvaḍḍhanaṃ te jīvitaṃ yāva nibbānaṃ saraṇaṃ gacchāmi. ຢູ່ນີ້ກໍຈະເປັນໂຮງທານພ້ອມເດີພີ່ນ້ອງເດີ ກໍເຂົ້າມາຮັບຊົມຮັບຊິມຮັບກິນໄດ້ຢູ່ໃນນີ້. Yāva nibbānaṃ saraṇaṃ gacchāmi. Tatiyampi saṅghaṃ āyuvaḍḍhanaṃ te jīvitaṃ yāva nibbānaṃ saraṇaṃ gacchāmi. Aṭṭhavīsañca dvādasañca sahassake ເປັນຈັ່ງໃດທ່ານຜູ້ຊົມ ຄືວ່າ ໂອ້ ອີກໜຶ່ງບັນຍາກາດທີ່ຫາຊົມໄດ້ຍາກພີ່ນ້ອງ ເປັນແປວໄຟລຸກວດໆຢູ່ ທີ່ເຫັນຢູ່ຫັ້ນເພິ່ນກໍເກັບທອງເກັບຫຍັງ ເອົາເຂົ້າແລ້ວກໍເປື່ອຍ ແລ້ວກໍໄປຖອກໃສ່ຄຸນແມ່ແບບ Catuvīsati sahassake dasasatasahassāni namāmi sirasā ahaṃ. Tesaṃ dhammañca saṅghañca ādarena namāmihaṃ. Namakārānubhāvena hantvā sabbe upaddave anekā antarāyāpi vinassantu asesato. Sambuddhe navuttarasate aṭṭhacattālī sahassake dvisāṭisatasahassāni namāmi sirasā ahaṃ. Tesaṃ dhammañca saṅghañca ādarena namāmihaṃ. Namakārānubhāvena hantvā sabbe upaddave ສາທຸ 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 ພາກັນໄດ້ໄປເຫັນເດີ ຂໍໃຫ້ເປັນບຸນ ທີ່ໄດ້ມາຮັບຊົມເຫັນໃນ ເຫັນກັບຕາໃນຕົວຈິງມື້ນີ້. Sammāsambuddhassa mahesino. Namo uttamadhammassa svākkhātasseva tenidha. Namo mahāsaṅghassāpi visuddhasīladiṭṭhino. Namo omātyāraddhassa ratanattayassa sādhukaṃ. Namo omakātītassa tassa vatthuttayassapi. Namokārappabhāvena vigacchantu upaddavā. Namokārānubhāvena suvatthi hotu sabbadā. Namokārassa tejena vidhimhi homi tejavā. Paññāpadīpajalito yā tathāgatassa dasa pāramiyo dasa upapāramiyo ເປັນຈັ່ງໃດທ່ານຜູ້ຊົມ ເຫັນບໍ່? ຖືວ່າສວຍງາມບໍ່ພີ່ນ້ອງ? Pañca mahāpariccāge tisso cariyā bhave gabbhāvakkantiṃ abhinikkhamanaṃ pacchāyañcariyaṃ bodhipallaṅke māravijayaṃ. ຢູ່ນັ້ນຄືຊິຮ້ອນເນາະ ຢູ່ໃກ້ແປວໄຟ ຮ້ອນແລ້ວເດ້ ຂະໜາດຈັ່ງນີ້ຍັງຮ້ອນເນາະ. Jhitvā Vesāliyā tīsu pākārantaresu tiyāmarattiṃ parittaṃ karoto āyasmā Ānandatthero viya kāruññacittaṃ upaṭṭhapetvā koṭisatasahassesu cakkavāḷesu devatā yassāṇampaṭiggaṇhanti yañca Vesāliyaṃ pure rogāmanussadubbhikkhasambhūtantividhambhayaṃ khippamantaradhāpesi parittaṃ bhaṇāma he. Bahū devamanussānañca maṅgalāni acintayuṃ ākaṅkhamānā sotthānaṃ brūhi maṅgalamuttamaṃ. Asevanā ca bālānaṃ paṇḍitānañca sevanā pūjā ca pūjanīyānaṃ etammaṅgalamuttamaṃ. Paṭirūpadesavāso ca pubbe ca katapuññatā attasammāpaṇidhi ca etammaṅgalamuttamaṃ. Bāhusaccañca sippañca vinayo ca susikkhito subhāsitā ca yā vācā etammaṅgalamuttamaṃ. Mātāpituupaṭṭhānaṃ puttadārassa saṅgaho anākulā ca kammantā etammaṅgalamuttamaṃ. Dānañca dhammacariyā ca ñātakānañca saṅgaho anavajjāni kammāni etammaṅgala ຈຸດນີ້ກໍຈະເປັນຈຸດທີ່ວ່າເຮົາໂມທະນາທານ ຈະເປັນຊື້ແທ່ງທອງ ໂມທະນາທານແລ້ວກໍຈະໄປບ່ອນຫຼໍ່ນັ້ນພີ່ນ້ອງ. ນີ້ກໍຖືວ່າຈຸດນີ້ ທີ່ທ່ານຜູ້ຊົມເຫັນຢູ່ໃນປັດຈຸບັນນີ້ ກໍຖືວ່າສາທຸ ສາທຸ ຜູ້ຂ້າກໍໄດ້ເປັນບຸນຕາທີ່ໄດ້ມາເຫັນເປັນຄັ້ງແລກໃນຊີວິດຂອງບຸນສົ່ງທີ່ໄດ້ມາ ເຈົ້າເງິນ ເຈົ້າເງິນ. ຢູ່ທີ່ວັດບ້ານສົມສະຫງັດ ບ້ານຝາຍ ເມືອງໄຊເສດຖາ ນະຄອນຫຼວງວຽງຈັນນັ້ນເອງ. ນັ້ນກໍເຫັນເປັນສາກປະຕິມາກຳລ້ານຊ້າງທີ່ກຳລັງແປງແບບ ແລ້ວກໍຫຼໍ່ພະ ພາຍຫຼັງທີ່ຕົ້ມທອງເປື່ອຍແລ້ວ ເພິ່ນກໍຈະເອົາໄປຖອກຢູ່ໃນແບບນັ້ນເອງເນາະ. ນອກຈາກນັ້ນແລ້ວກໍຈະມີພໍ່ອອກແມ່ອອກ ອອກຕົນຍາດໂຍມຈາກບ້ານຕ່າງໆ ທີ່ຮັບຮູ້ ທີ່ຢູ່ໃນນະຄອນຫຼວງວຽງຈັນ ຜູ້ທີ່ມີເງື່ອນໄຂ ທີ່ມີເວລາໄດ້ມາຮັບຊົມໃນງານຫຼໍ່ພະພຸດທະຮູບ ພະອາຈານໃຫຍ່ບຸນມາ ສີມະພົມ ທີ່ວັດສົມສະຫງັດ ບ້ານຝາຍ ເມືອງໄຊເສດຖາ ນະຄອນຫຼວງວຽງຈັນນັ້ນເອງພີ່ນ້ອງ. ກໍຄືເປັນວັນທີ 14 ເດືອນ 1 2016. Etesu dinnāni mahapphalāni, idampi saṅghe ratanaṃ paṇītaṃ, etena saccena suvatthi hotu. Ye suppayuttā manasā daḷhena, nikkāmino gotamasāsanamhi, te pattipattā amataṃ vigayha, laddhā mudhā nibbutiṃ bhuñjamānā. ຕອນນີ້ເພິ່ນກໍທາງເທດທາງສູດໄປນຳ ແລ້ວກໍທາງຫຼໍ່ໄປນຳພີ່ນ້ອງ. ຕ້ອງຂໍຂອບໃຈ FC ທຸກຄົນທີ່ສະໜັບສະໜູນຊ່ອງສະຫວັນບັນນາດ້ວຍດີສະເໝີມາເດີທ່ານຜູ້ຊົມ ເພື່ອຈະໄດ້ຮັບວິດີໂອໃໝ່ໆມາໃຫ້ທ່ານຜູ້ຊົມໄດ້ຮັບຊົມຕໍ່ໆໄປພີ່ນ້ອງ. ກໍຖືວ່າອີກໜຶ່ງບັນຍາກາດທີ່ຜູ້ຂ້າເອງກໍໄດ້ນຳເອົາພາບບັນຍາກາດແບບນີ້ ແລະ ບໍ່ເຄີຍມີມາກ່ອນ ທີ່ໃຫ້ທ່ານຜູ້ຊົມໄດ້ຮັບຊົມ ຖືວ່າເປັນອີກໜຶ່ງມີຄວາມພູມໃຈທີ່ໄດ້ເຫັນກັບຕາ ເປັນບຸນຕາທີ່ໄດ້ມາເຫັນນັ້ນເອງ. Idampi saṅghe ratanaṃ paṇītaṃ, etena saccena suvatthi hotu. Sahāvassa dassanasampadāya, tayassu dhammā jahitā bhavanti, sakkāyadiṭṭhi vicikicchitañca, sīlabbataṃ vāpi yadatthi kiñci, catūhapāyehi ca vippamutto, cha chābhiṭhānaṃ viya bhavo kātuṃ. Idampi saṅghe ratanaṃ paṇītaṃ, etena saccena suvatthi hotu. Kiñcāpi so kammaṃ karoti pāpakaṃ, kāyena vācāyuda cetasā vā, abhabbo so tassa paṭicchāya, yāva pakkacittā pahātabbo. Idampi saṅghe ratanaṃ paṇītaṃ, etena saccena suvatthi hotu. Vanappagumbe yathā phussitagge, gimhānamāse paṭhamasmiṃ gimhe, tathūpamaṃ dhammavaraṃ adesayi, nibbānagāmiṃ paramaṃ hitāya. Idampi buddhe ratanaṃ paṇītaṃ, etena saccena suvatthi hotu. Varo varaññū varado varāharo, anuttaro dhammavaraṃ adesayi, idampi buddhe ratanaṃ paṇītaṃ, etena saccena suvatthi hotu. Khīṇaṃ purāṇaṃ navaṃ natthi sambhavaṃ, virattacittāyatike bhavasmiṃ, te khīṇabījā avirūḷhichandā, nibbanti dhīrā yathāyampadīpo. Idampi saṅghe ratanaṃ paṇītaṃ, etena saccena suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, buddhaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, dhammaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, saṅghaṃ namassāma suvatthi hotu. Ratanasuttaṃ. Appamāṇo buddho, appamā ເມ ລະຂັງ ກັດຕະເມ ປະລິດຕະມະ ຕິກຂະມັນຕຸ ໂກຕະລິດໂສຫັງ ນະໂມ ພະຄະວະໂຕ ນະໂມ ສັດຕະນະ ສຳມາສຳພຸດທານັນຕິ ກັນທະປະລິດຕັງ ອິຕິປິໂສ ພະຄະວາ ອະຣະຫັງ ສຳມາສຳພຸດໂທ ວິຊາຈາລະນະສຳປັນໂນ ສຸຂະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດທາ ເທວະມະນຸດສານັງ ພຸດໂທ ພະຄະວະຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕະໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສຸປະຕິປັນໂນ ສາວະກະສັງໂຄ ຍະຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລິກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ເອວັງ ພຸດທັງ ສະຣັນຕານັງ ທຳມັງ ສັງຄັນຈະ ພິກຂະໂວ ວາຍັງ ວັດສະປິ ຕະຕັງ ວະໂຣ ມະຫາໂສ ນະຫິ ສັນທິຕິ ຕັງ ສັງຄະປະລິດຕັງ ສັດຖາ ໂຍເຄນະ ລະພັນໂຕ ພຸດທະສັນຕິກະລະຕຸວັງ ເຕຫິຕະວັງ ລັກຂິໂຕ ສັນໂຕ ມຸດໂຕ ສັບພະພະເຍນະຈະ ສັບພະໂລກະວິລິມຸດໂຕ ສັບພະສັນຕະພະວັດຕິໂຕ ສັບພະເວຣະມະຕິຄັນໂຕ ນິບພຸດໂຕ ຈະ ຕຸວັງ ພະວະ ສັນຕຸ ສັບພະໂລໂກ ວິນັດສັນຕຸ ມາເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ ຍະໂສ ນິບພິຕັງ ພະວະ ມັງຄະລັນ ເຕໂຍ ຈະມະໂນ ໂພ ສະກຸນະສາ ສັດໂທ ພະຄະໂວ ອະຄັນຕັງ ພຸດທານຸພາເວນະ ວິນັດສະມິນໂຕ ຍະໂສ ນິບພິຕັງ ພະວະ ມັງຄະລັນ ຈະໂຍ ຈະມະນະໂພ ສະກຸນະສາ ສັດໂທ ພະຄະໂວ ສຸຕຸປິນະ ອະຄັນຕັງ ທຳມານຸພາເວນະ ວິນັດສະມິນໂຕ ຍະໂສ ນິບພິຕັງ ນະໂພ ສະກຸນະສາ ສັດໂທ ພະຄະໂວ ສຸຕຸປິນະ ອະຄັນຕັງ ສັງຄານຸພາເວນະ ວິນັດສະມິນໂຕ ທຸກຂະປັດຕາ ຈະ ນິທຸກຂາ ພະຍາປັດຕາ ຈະ ນິພະຍາ ໂສກະປັດຕາ ຈະ ນິໂສກາ ໂຫນຕຸ ສັບເພ ປິ ປານິໂນ ເອຕະວະຕາ ຈະ ອັມເຫຫິ ສຳປະທັງ ປຸນຍະສຳປະ ເທວາ ອະນຸໂມທັນຕຸ ສັບພະສຳປະຕິສິດທິຍາ ທານັງ ດະດັນຕຸ ສັດຕະຍາ ສີລັງ ລັກຂັນຕຸ ສັບພະທາ ພາວະນາພິລາທາ ໂຫນຕຸ ຄັດສັນຕຸ ເທວະໂລກະທາ ສັບເພ ພຸດທາ ບາລະປັດຕະ ປັດເຈການັນຈະ ຍັງ ອັນຕານັນຈະ ເຕເສນະ ລັກຂັງ ບັນດາມິ ສັບພະໂສ ຊະຍັນໂຕ ໂພທິຍາ ມູເລ ສັກກະຍານັງ ນັນທິວັດທະໂນ ເອວັງ ຕະວັງ ວິຊະໂຍ ໂຫຫິ ຊະຍັດສຸ ຊະຍະມັງຄະເລ ອະປະຣາຈິຕະປັນລັງເກ ສີເສ ປັດຖະວິປຸກຄະເລ ອະພິເສເກ ອາຄັມປະໂຕ ປະໂມທັນຕິ ສຸນະຂັດຕັງ ສຸມັງຄະລັງ ສຸພາພັດສັງ ສຸວຸດທິຕັງ ສຸຂັນໂນ ສຸມຸຫຸດໂຕ ຈະ ສຸຍິດຕັງ ພົມມະຈາຣິສຸ ປະທັກຂິນັງ ກາຍະກັມມັງ ວາຈາກັມມັງ ປະທັກຂິນັງ ປະທັກຂິນັງ ມະໂນກັມມັງ ປະນິທິເຕ ປະທັກຂິນາ ມະຍັນຕະວານະ ລະພັນຕະເຕ ປະທັກຂິເນ ເຕ ອັດຖະລັດຖະ ສຸຂິຕາ ວິລຸນາ ຫັງ ພຸດທັດສະ ສາສະເນ ອະໂລກາ ສຸຂິຕາ ໂຫນຕະ ສະຫະ ສັບເພຫິ ຍາຕິພິ ສັກກັດຕະວາ ພຸດທະລັດຕະນັງ ໂອສະທັງ ອຸດຕະມັງ ວະລັງ ອິຕັງ ເທວະມະນຸດສານັງ ພຸດທະເຕ ນະ ນັດສັນຕຸ ອຸປັດທະວາ ສັບເພ ທຸກຂາ ອຸປະສະເມນຕຸ ເຕ ສັກກັດຕະວາ ທຳມະລັດຕະນັງ ໂອສະທັງ ອຸດຕະມັງ ວະລັງ ປະລິລາໂຫ ປະສະມະນັງ ທຳມະເຕສະນາ ໂສດທິ ນະ ນັດສັນຕຸ ອຸປັດທະວາ ສັບເພ ພະຍາ ອຸປະສະເມນຕຸ ເຕ ສັກກັດຕະວາ ວະລັງ ອາຫຸເນຍັງ ປາຫຸເນຍັງ ສັງຄະເຕສະນາ ໂສດທິ ນະ ນັດສັນຕຸ ອຸປັດທະວາ ສັບເພ ໂລກາ ອຸປະສະເມນຕຸ ເຕ ພາເວນະ ສັບພະທຳມານຸພາເວນະ ສັບພະສັງຄານຸພາເວນະ ພຸດທະລັດຕະນັງ ທຳມະລັດຕະນັງ ສັງຄະລັດຕະນັງ ທິນນະລັດຕະນານັງ ອານຸພາເວນະ ສະຫັດສະທຳມະຂັນທານຸພາເວນະ ປິຕະກັດຕະຍານຸພາເວນະ ສີລະສາວະການຸພາເວນະ ສັບເພ ເຕ ໂລກາ ສັບເພ ເຕ ພະຍາ ສັບເພ ເຕ ອັນຕະລາຍາ ສັບເພ ເຕ ອຸປັດທະວາ ສັບເພ ເຕ ທຸນນິມິດຕາ ສັບເພ ເຕ ອະປະມັງຄະລາ ວິນັດສັນຕຸ ອາຍຸວັດທະໂກ ຍະສະວັດທະໂກ ພະລະວັດທະໂກ ວັນນະວັດທະໂກ ສຸຂະວັດທະໂກ ໂຫນຕຸ ສັບພະທາ ທຸກຂະໂລກາ ພະຍາ ເວລາ ໂສກາ ສັນຕຸ ຈຸປັດທະວາ ອະເນກາ ອັນຕະລາຍາ ປິ ວິນັດສັນຕຸ ຈະ ເຕຊະສາ ຊະຍະສິດທິ ລາພັງ ລາພັງ ສັດຖິງ ປະກາຍັງ ສິລິ ອາຍຸ ຈະ ວັນໂນ ຈະ ໂພຄັງ ວຸດທິ ຈະ ຍະສະວາ ສະຕະວັດສາ ຈະ ອາຍຸ ຈະ ຊີວາ ສິດທິ ພະວັນຕຸ ເຕ ພະວະຕຸ ສັບພະມັງຄະລັງ ລັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະດາ ໂສດທິ ພະວະຕຸ ສັບພະມັງຄະລັງ ລັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະ ສັນຕາ ໂສດຖີ ພະວັນຕຸ ເຕ ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດຖີ ພະວັນຕຸ ເຕ. ສາທຸ ອະນຸໂມທາມິ. ຈົບລົງໄປສຳລັບການສູດປະລິດຕະມົງຄົນຈາກຄະນະພະມະຫາເຖລະ. ລຳດັບຕໍ່ໄປ ຂໍຈະເລີນພອນທາງທ່ານອາຈານສິລະວັດ ໄດ້ນຳພາຄະນະເຈົ້າພາບ ເຈົ້າມູນລະສັດທາ ຖວາຍປາກປັດໄຈ ແລະ ເຄື່ອງໄທຍະທານຕ່າງໆ. ຂໍຈະເລີນພອນ. ຕໍ່ໄປຈະໄດ້ກ່າວຄຳຖວາຍທັງປາກປັດໄຈ ທັງໂລຫະມົງຄົນ ມີເງິນຄຳ ທອງເຫຼືອງ ທອງແດງ ເພັດເຄົ້າ ເພື່ອຫຼໍ່ຫຼອມອົງພະພຸດທະເຈົ້າເດີ. ເຊີນທຸກທ່ານໄດ້ກ່າວນະໂມພ້ອມກັນ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ເຊີນກ່າວຕາມຫຼັງ. ສຸທິນນັງ ວັດຕະເມ ທານັງ ທານັງເມ ປະລິສຸດທັງ ອາສາວັກຂະຍະວະຫັງ ນິບພານະສັງຂະຕັງ ໂຫຕຸ ອະນາຄະເຕ ກາເລ. ອິມານິ ມະຍັງ ພັນເຕ ສຸວັນນະ ລາຊະຕານິ ປັດຈະຍະທະນານິ ສະປະລິວາລານິ ພິກຂຸສັງຄັດສາ ໂອໂນສະຍາມະ ສາທຸໂນ ພັນເຕ ພິກຂຸສັງໂຄ ອິມານິ ສຸວັນນະ ລາຊະຕານິ ປັດຈະຍະທະນານິ ສະປະລິວາລານິ ປະຕິຄັນຫະຕຸ ອັມຫາກັງ ທີຄະຣັດຕັງ ຫິຕາຍະ ສຸຂາຍະ. ຂ້າແດ່ພະສົງອົງຈະເລີນ ພວກຂ້ານ້ອຍທັງຫຼາຍ ໝາຍມີຄະນະສົງວັດບ້ານຝາຍ ການນຳພັກລັດ ຄອບຄົວການນຳພັກລັດ ອົງການປົກຄອງບ້ານຝາຍ ໂດຍມີເຈົ້າພາບສັດທາ ກຸ່ມບໍລິສັດວັງຕັດມາຍນິງກຣຸບ ນຳພາໂດຍ ທ່ານ ທົງໄຊ ໄຊຊະນະ ໄຊຍະເສນາ ແລະ ທ່ານນາງ ສິລິວັນ ປັດທຳມະວົງ ພ້ອມດ້ວຍຄະນະ ແລະ ສັດທາສາມັກຄີຂອງຊາວພຸດທະສາສະນິກະຊົນທັງຫຼາຍ ຂໍນ້ອມຖວາຍບ້າງປັດໄຈ ເງິນ ນີ້ກໍຈະເປັນບູຊາແຜ່ນທອງ ທອງເຫຼືອງ ທອງແດງ ໂລຫະມົງຄົນ ເພື່ອຫຼໍ່ອົງພະພຸດທະເຈົ້າ ປະຕິມາກອນ ໄວ້ໃນບໍວອນພຸດທະສາສະໜາ ແລະ ຮູບເໝືອນພະອາຈານໃຫຍ່ ມະຫາບຸນມາ ສິມມາພົມ ເພື່ອປະດິດສະຖານໄວ້ວັດສົມສະຫງັດບ້ານຝາຍທີ່ນີ້ ແລະ ໄປປະດິດສະຖານໄວ້ໃນພະທາດເກດແກ້ວ ຈຸລະມະນີ ສີດອນໄຊ ເມືອງສຸຂຸມາ ແຂວງຈຳປາສັກ ເພື່ອເປັນທີ່ຂາບໄຫວ້ບູຊາຂອງເທວະດາ ແລະ ມະນຸດທັງຫຼາຍ. ຂໍນ້ອມຖວາຍໃຫ້ແກ່ພະສົງ, ຂໍພະສົງຈົ່ງຮັບ ເພື່ອປະໂຫຍດ, ເພື່ອຄວາມສຸກ ແລະ ຄວາມຈະເລີນ ກ້າວກຸ້ງຮຸ່ງເຮືອງ ແກ່ບໍວອນພຸດທະສາສະໜາ, ແກ່ເຈົ້າພາບສັດທາ ແລະ ພວກຂ້ານ້ອຍທັງຫຼາຍ ຕະຫຼອດການລະນານເທີນ. ອີກປະການໜຶ່ງ, ຂໍກຸສົນຜົນບຸນທັງຫຼາຍເຫຼົ່ານີ້ ຈົ່ງສະທ້ອນ ຍ້ອນມາຄ້ຳມາຊູ ເຈົ້າພາບສັດທາ ແລະພວກຂ້ານ້ອຍທັງຫຼາຍ ໃຫ້ຢູ່ເຢັນເປັນສຸກ ໃຫ້ໝົດທຸກໝົດໂສກ ໝົດໂລກໝົດໄພ ມີໄຊຊະນະ ສັດຕູໝູ່ມານ ທຸລະກິດການງານ ກ້າວກຸ້ງຮຸ່ງເຮືອງ ໃຫ້ວິດທຸກເຖິງສຸກ ຕາບຕໍ່ເທົ້າ ເຂົ້າສູ່ພະນິບພານ ໃນອະນາຄົດຕະການ ເບື້ອງໜ້າພຸ້ນເທີ້ນ. ສາທຸ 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 ອະນຸໂມທາມິ. ສາທຸ ອະນຸໂມທາມິ. ຈົບລົງໄປໃນພິທີກ່າວຄຳຖວາຍບາດປັດໄຈ ແລະ ເຄື່ອງໄທຍະທານຕ່າງໆ. ລຳດັບຕໍ່ໄປຈະໄດ້ຂຶ້ນນ້ອມຖວາຍ ຫຼືວ່າເຄນເຄື່ອງໄທຍະທຳ. ອະນຸຍາດໄດ້ອ່ານລາຍນາມບັນດາຄອບຄົວການນຳ ແລະ ເຈົ້າພາບເຈົ້າສັດທາທີ່ຈະໄດ້ຂຶ້ນນ້ອມຖວາຍບາດປັດໄຈຕໍ່ຄະນະສົງໝູ່ໃຫຍ່. ໜຶ່ງ ຂໍຈະເລີນພອນແມ່ປ້ານາລີ ສີສຸລິດ, ສອງ ແມ່ປ້າສີຈັນ ວິພາວັນ, ສາມ ແມ່ປ້າອາລີ ພົນເສນາ, ສີ່ ທ່ານ ພົງໄຊ ໄຊຊະນະ ໄຊຍະເສນາ, ຫ້າ ທ່ານ ຄຳຢາດ ລາດສະດາວົງ ແລະ ຫົກ ທ່ານນາງ ສິລິວັນ ປັດທຳມະວົງ. ຂໍຈະເລີນພອນທັງຫົກທ່ານໄດ້ອອກມາຕໍ່ໜ້າຄະນະສົງ ຖືວ່າເປັນຖວາຍສາມັກຄີເນາະ ແລ້ວກໍຄະນະກຳມະການໄດ້ແນະນຳເພິ່ນ ຈະໄດ້ອອກຕໍ່ໜ້າພະອາຈານໃຫຍ່ ສອງທ່ານຕໍ່ອົງເນາະ ພໍດີສາມອົງ ເພາະວ່າເຄື່ອງທີ່ເພິ່ນກຽມໄວ້ມີສາມ. ມື້ນີ້ທາງພາຍໃນວັດກະແມ່ນນຳພາໂດຍພະອາຈານ ສຳນຽງ ບຸບຜາວົງເນາະ ໃນນາມກຳມະການສູນກາງ ອພສ ເຈົ້າອະທິການວັດສົມສະຫງັດບ້ານຝາຍ ພ້ອມດ້ວຍຄະນະເຈົ້າພາບໄດ້ຈັດງານອັນເປັນມົງຄຸນນີ້ຂຶ້ນ. ຫຼືວ່າລໍຖ້າພ້ອມກັນຈຶ່ງຄ່ອຍສາທຸການພ້ອມກັນເນາະ. ຄະນະກຳມະການໄດ້ແນະນຳ ເອົາ ຕຽມສາທຸການພ້ອມກັນສາມຄັ້ງ. ສາທຸ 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 ອະນຸໂມທາມິ. ສາທຸ. ຖືວ່າຂຶ້ນນ້ອມຖວາຍບາດປັດໄຈແດ່ຄະນະສົງທີ່ໃຫ້ຄວາມເມດຕາມາເປັນປະທານໃນງານອັນເປັນມົງຄຸນອັນຍິ່ງສຳລັບມື້ນີ້. ຈະເລີນພອນ ບັນດາທ່ານໄດ້ກັບມານັ່ງປະຈຳບ່ອນ ກຽມຮັບພອນ ແລະ ຢາດນ້ຳ. ລຳດັບຕໍ່ໄປ ຈະເລີນພອນທາງອາຈານສາສະນະພິທີກອນໄດ້ນຳພາຄະນະເຈົ້າພາບ ເຈົ້າມູນລະສັດທາ ຄາລະວະ ຢາດນ້ຳ ແລ້ວກໍຮັບພອນຕາມລຳດັບ. ຂໍຈະເລີນພອນ. ຂໍສາທຸພະຄາລະວະພະລັດຕະນະໄຕພ້ອມກັນ. ກາເຍນະວາຈາຍະວະເຈຕະສະວາ ພຸດເທ ກຸກັມມັງ ປະກະຕັງ ມະຍາຍັງ ພຸດໂທ ປະຕິຄັນຫາຕຸ ອັດຈະຍັນຕັງ ກະລັນຕະເລ ສັງວະລິຕຸງ ວະພຸດເທ. ກາເຍນະວາຈາຍະວະເຈຕະສະວາ ທຳເມ ກຸກັມມັງ ປະກະຕັງ ມະຍາຍັງ ທຳໂມ ປະຕິຄັນຫາຕຸ ອັດຈະຍັນຕັງ ກະລັນຕະເລ ສັງວະລິຕຸງ ວະທຳເມ. ກາເຍນະວາຈາຍະວະເຈຕະສະວາ ສັງເຄ ກຸກັມມັງ ປະກະຕັງ ມະຍາຍັງ ສັງໂຄ ປະຕິຄັນຫາຕຸ ອັດຈະຍັນຕັງ ກະລັນຕະເລ ສັງວະລິຕຸງ ວະສັງເຄ. ອາວະລິວະຫາປູຣາປະລິປູເຣນຕິສາຄະລັງ ເອວະເມວະອິໂຕ ທິນນັງເປຕານັງອຸປະກັບປະຕິ. ອິດຊິຕັງປັດຖິຕັງຕຸມຫັງ ຄິປະເມວະສະມິດສະຕຸ ສັບເພປູເຣນຕຸສັງກັບປາ ຈັນໂທປະນະລະໂສ ຍະຖາມະນິໂຊຕິລະໂສ ຍະຖາ. ສັບພີຕິໂຍວິວັດຊັນ ວະທະນະສີລິສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ອິມິນາ ປຸນຍະກັມເມນະ ອຸປາຊະຍາ ຄຸນຸດຕະລາ ອັນຊະລິໂຍ ປະກາດະຈະ ມາຕາປິຕາ ຈະ ຍາຕະກາ ປິຍະມັງມັງ ສຸລິໂຍ ຈັນທິມາ ລາຊາ ກຸນະວັນຕາ ນາລາ ວິຈາ ກຸມາ ພະລາຊາ ອິນທາ ຈະຕຸໂລກະປາລາ ຈະ ເທວະຕາ ຍະໂມ ມິດສາ ມະນຸດສັດຈະ ມະສັດຕາ ເວລິກາ ວິຈາ ສັບເພ ສັດຕາ ສຸຂີ ໂຫນຕຸ ປຸນຍານິ ປະກະຕານິ ເມ ສຸຂັນຈະ ຈີວິຕັງ ຕິໂຕ ເອວັງ ປະເພ ສະໂວ ມະຕັງ. ອິມິນາ ປຸນຍະກັມເມນະ ອິມິນາ ອຸດເດເສນະ ຈະ ຂິບປະຫັງ ສຸລະເພ ເທວະ ທະນູປະທາຍະ ເສດຖານັງ ເອສັນທະເນ ອິນາ ທຳມາຍາ ວະນະເທວະ ນະໂທ ມະມັງ ນະມັນຕຸ ສັບພະທາ ເຍວະ ຍັດສະ ສັດໂຕ ພະເວ ມະເວ ໂຫຕຸ ຈິດຕັງ ສະຕິ ປັນຍາ ສັນເທ ພະວິລິຍັງ ພິນນາ ມາດາ ລະພັນຕຸ ໂລກັສສະ ມາຕຸຈາ ວິລິເຍສຸ ເມ ພຸດທາທິພາວະໂນ ທຳໂມ ນາໂທ ວາໂລ ທຳໂມ ນາໂທ ປັດເຈກະພຸດໂທ ຈະ ສັງໂຄ ນາໂທ ສະໂລ ມະມັນເຕສຸ ທຳມານຸພາເວນະ ມະໂນກັງ ສັງ ທຳມັນຕຸ ມາ ທຸກຂະປັດຕາ ຈະ ນິດທຸກຂາ ພະຍາປັດຕາ ຈະ ນິບພະຍາ ໂສກະປັດຕາ ຈະ ນິໂສກາ ໂຫນຕຸ ສັບເພ ຕິປານິນັງ ເອຕັງ ວັດຕະຍັງ ອັງເກຫິ ສະມາທານະຍັງ ສັບພະນັງ ອະເມວະ ອະໂມທັນຕາ ປະຍັນຕາ ໂຫຕິ ຍາ ມູເລນະ ພະຍານັງ ນັນທິວັດທະໂນ ເອວັງ ທະວັງ ວິໂຍ ໂຫຕິ. ຕອນນີ້ກຳລັງລໍຖ້າພີ່ນ້ອງ ພາຍຫຼັງທີ່ວ່າເພິ່ນສູດສຳເລັດຮຽບຮ້ອຍ ເຮົາກໍຈະໄດ້ເຫັນເພິ່ນເທ ຫຼືວ່າຫຼໍ່ພະທອງຄ້າຍຄືພະອາຈານໃຫຍ່ ບຸນມາ ສິມມະພົມ. ຕອນນີ້ເພິ່ນກຳລັງສູດພີ່ນ້ອງ ອີກຈັກໜ້ອຍເພິ່ນກໍຈະໄດ້ເລີ່ມເທທອງໃສ່ແບບຂອງເພິ່ນທີ່ໄດ້ກະກຽມໄວ້ຢູ່ໃນຈຸດນັ້ນ. ນີ້ສັງເກດພີ່ນ້ອງ ເພິ່ນກໍໄດ້ ທີມງານນັກປະຕິມາກຳເພິ່ນກໍໄດ້ກະກຽມເປັນຫ້າງຮ້ານເປັນທີ່ຮຽບຮ້ອຍ. ຫຼັງຈາກນັ້ນກໍຈະໄດ້ເຂົ້າໄປເທຢູ່ນັ້ນ ແລ້ວກໍເບິ່ງນີ້ ນີ້ທ່ານຜູ້ຊົມ ກໍຖືວ່າອີກໜຶ່ງບັນຍາກາດເດີ ທີ່ໄດ້ເປັນບຸນຕາທີ່ໄດ້ມາເຫັນແບບສົດໆ ພີ່ນ້ອງ. ມື້ນີ້ກໍເປັນວັນທີ 14 ເດືອນ 1 ປີ 2026 ພີ່ນ້ອງເອີຍ ຢູ່ທີ່ວັດສົມສະຫງັດ ບ້ານຝາຍ ເມືອງໄຊເສດຖາ ນະຄອນຫຼວງວຽງຈັນນັ້ນເອງພີ່ນ້ອງ. ເຊິ່ງໃນການເຂົ້າຮ່ວມໃນພິທີຫຼໍ່ພະໃນຄັ້ງນີ້ກໍມີລະດັບການນຳທີ່ໄດ້ເຂົ້າຮ່ວມເຊັ່ນກັນນັ້ນ. ກໍຈົບລົງໄປໃນພິທີສູດປະລິດຕະມົງຄຸນ ແລ້ວກໍນ້ອມຖວາຍປັດໄຈໄທຍະທານ ຕະຫຼອດຮອດການຮັບພອນຢາດນ້ຳໃນທາງພຸດທະສາສະໜາ ກໍຈົບລົງດ້ວຍຄວາມຈົບງາມ. ກໍຂໍສະແດງຄວາມຂອບຄຸນຢ່າງສູງຍິ່ງ ພໍ່ທ່ານໃຫຍ່ມະຫາເວດ ມະເສໄນ ປະທານອົງການພຸດທະສາສະໜາສຳພັນແຫ່ງ ສປປ ລາວ ທີ່ໄດ້ເມດຕາມາເປັນປະທານໃນພິທີ ພ້ອມດ້ວຍພະອາຈານໃຫຍ່ ຮອງປະທານທຸກອົງ ພະອາຈານຄະນະປະຈຳຄະນະກຳມະການ ພະເຖລານຸເຖລະ ອວຍພອນໄຊແດ່ພໍ່ແມ່ຄູບາອາຈານ ຕະຫຼອດຮອດຍາດໂຍມສາທຸຊົນ ຄອບຄົວການນຳພັກລັດທຸກທ່ານ ຈົ່ງມີສຸຂະພາບເຂັ້ມແຂງ ມີພະລານາໄມສົມບູນ ນຳພາວຽກງານປະສົບຜົນສຳເລັດຢ່າງສະຫງ່າງາມ ໂດຍທົ່ວກັນທຸກທ່ານທຸກຄົນທຸກຕົນດ້ວຍເທີ້ນ. ລຳດັບຕໍ່ໄປຈະໄດ້ເປັນພິທີການປ່ອນວັດຖຸມົງຄຸນ ຫຼືວ່າປ່ອນຄຳ ປ່ອນເງິນຕ່າງໆ ໃນການເທທອງຫຼໍ່ອົງພະພຸດທະຮູບ ແລະ ຮູບເໝືອນຂອງພະເດດພະຄຸນພະອາຈານໃຫຍ່ມະຫາບຸນມາ ສິມມະພົມ ອະດີດປະທານສູນກາງອົງການພຸດທະສາສະໜາສຳພັນລາວ. ຈະຂໍແຈ້ງຂັ້ນຕອນໃນພິທີການປ່ອນດັ່ງຕໍ່ໄປນີ້. ເບື້ອງຕົ້ນຈະໄດ້ອາລາທະນານິມົນພະອາຈານໃຫຍ່ ປະທານ ຮອງປະທານໄດ້ອອກໄປກ່ອນກ່ອນ. ກຽມໄວ້ເດີຄະນະກຳມະການ. ຕອນນີ້ເພິ່ນກໍຈະເລີ່ມກະກຽມປ່ອນແລ້ວພີ່ນ້ອງ ຄືທ່ານຜູ້ຊົມເຫັນຢູ່ໃນປັດຈຸບັນນີ້ ເພິ່ນກໍໄດ້ກະກຽມ. ມື້ນີ້ເຮົາກໍໄດ້ຮັບເປັນເຈົ້າພາບໂດຍກຸ່ມ ປະທານກຸ່ມບໍລິສັດບັງຕັດມາຍນິງກຣຸບ ນຳພາໂດຍທ່ານ ພົງໄຊ ໄຊຊະນະ ໄຊຍະເສນາ ພ້ອມດ້ວຍທ່ານນາງ ສິລິວັນ ປັກຄຳມະວົງເນາະ ໄດ້ເປັນເຈົ້າພາບພະພຸດທະຮູບ ແລະ ຮູບເໝືອນ. ນິມົນພະອາຈານໃຫຍ່ປະທານ ພ້ອມດ້ວຍຮອງປະທານຄະນະສົງໄດ້ປ່ອນກ່ອນ. ຄະນະສົງກໍໄດ້ນິມົນຂ້ານ້ອຍມາຮ່ວມບຸນ ແລະກະສູດໄຊຍະໂຕນຳກັນ. ນິມົນພະອາຈານສຳນຽງໄດ້ນິມົນຄະນະສົງກ່ອນ ໂດຍລໍຖ້າການກຽມຄວາມພ້ອມ. ຄະນະສົງມື້ນີ້ເປັນບຸນຢ່າງຍິ່ງເນາະ ມີພະອາຈານໃຫຍ່ປະທານ ຮອງປະທານຫຼາຍອົງ ແລະກະພະເຖລະ ຖືວ່າພໍ່ທ່ານໃຫຍ່ມະຫາບຸນມາ ສິມມະພົມ ກໍໄດ້ຈາກພວກເຮົາໄປແລ້ວ ແຕ່ວ່າຄຸນງາມຄວາມດີ ຮອຍສິນຮອຍທຳ ສິ່ງທີ່ເພິ່ນສ້າງໄວ້ໃຫ້ແກ່ຊາດບ້ານເມືອງຍັງຄົງຢູ່ເນາະ ແຕ່ວ່າລໍຖ້າເນາະ ຄະນະສົງຈະໄດ້ສູດໄຊຍະໂຕ ແຕ່ວ່າດ້ວຍບຸນດ້ວຍຄຸນ ຂອງຮອຍຄຸນງາມຄວາມດີທີ່ພໍ່ທ່ານໃຫຍ່ມະຫາບຸນມາ ສິມມະພົມ ອະດີດປະທານສູນກາງເພິ່ນໄດ້ສ້າງເອົາໄວ້ ຖືວ່າ ນີ້ກໍຈະເປັນລະດັບຄອບຄົວກັດນຳ ຈະໄດ້ມາປ້ອນເງິນປ້ອນຄຳ ກ່ອນຈະ ການພຸດທະສາສະໜາ ແລ້ວກໍຖືກຈົດຈຳລຳລຶກແກ່ສິດຍານຸສິດຕະຫຼອດໄປ. ມື້ນີ້ຄະນະສົງໝູ່ໃຫຍ່ເນາະ ໄດ້ມາຮ່ວມເທທອງຮູບເໝືອນ ລໍຖ້ານິມົນເດີ ຄະນະຄູບາອາຈານທຸກອົງໄດ້ມາປ້ອນວັດຖຸ ຫຼືວ່າປ້ອນເງິນລົງໄປເພື່ອຫຼອມລວມເປັນປະຕິມາກອນ. ຫຼັງຈາກຄະນະສົງແລ້ວ ກໍຈຶ່ງແມ່ນທາງຄອບຄົວການນຳ ແລະ ເຈົ້າພາບ. ນິມົນເດີ ຄະນະຄູບາອາຈານທຸກອົງທີ່ໄດ້ໃຫ້ຄວາມເມດຕາມາຮ່ວມງານມື້ນີ້ ຖືວ່າເປັນມຸງຄຸນອັນເລີດປະເສີດຍິ່ງ. ຈະເລີນພອນ ທັງແມ່ປ້ານາລີໄດ້ມາປ້ອນ ພ້ອມດ້ວຍແມ່ປ້າສີຈັນ ວິພາວັນເນາະ ໄດ້ມາປ້ອນ ທາງຄອບຄົວການນຳເພິ່ນໄດ້ໃຫ້ກຽດ ແລ້ວກໍມາຮ່ວມບຸນຂອງພວກເຮົາໃນພາກແລງມື້ນີ້. ຄະນະເຈົ້າພາບກໍລໍຖ້າອີກຈັກໜ່ອຍເດີ ລໍຖ້າໄດ້ປ້ອນນຳກັນ ແຕ່ວ່າທຸກທ່ານກໍໄດ້ມາດ້ວຍຈິດເຫຼື້ອມໃສໃຈສັດທາ ດ້ວຍການລະນຶກຄຳນຶງຮູ້ເຖິງບຸນເຖິງຄຸນ ແລ້ວກໍດ້ວຍຄວາມສັດທາຕໍ່ວົງການພຸດທະສາສະໜາ ຫຼືວ່າເປັນຊາວພຸດ ດັ່ງທີ່ເຮົາໄດ້ຮູ້ກັນ ພໍ່ທ່ານໃຫຍ່ມະຫາບຸນມາ ສິມມະພົມ ກໍເປັນອະດີດປະທານສົງອົງທີ 6 ທີ່ໄດ້ນຳພາວົງການພຸດທະສາສະໜາຂອງພວກເຮົາ ຈົນເພິ່ນໄດ້ມໍລະນະພາບຈາກໄປ. ຖືວ່າມື້ນີ້ບັນດາສິດຍານຸສິດເນາະ ຊາວພຸດເຮົາກໍຫຼັ່ງໄຫຼກັນມາບັງໜ້າຫຼາຍຕາ ທັງສົງພາຍໃນວັດກໍແມ່ນພະອາຈານສຳນຽງ ບຸບຜາວົງ ໃນນາມເຈົ້າທິການວັດ ໃນນາມລູກສິດຂອງພະເດດພະຄຸນອາຈານໃຫຍ່. ນິມົນເດີ ຂ້ານ້ອຍ ຄູບາອາຈານ ສຳເລັດແລ້ວບໍ່? ຫຼັງຈາກນັ້ນບັນດາເຈົ້າໜ້າທີ່ ຫຼືວ່າຄະນະເທທອງຫຼໍ່ ຈະໄດ້ນຳໄປຫຼອມລວມເປັນອົງພະພຸດທະຮູບ. ຖືວ່າຍາດໂຍມທົ່ວໄປກໍລໍຖ້າກ່ອນຮອບສອງເດີເນາະ ຍັງກ່ອນ ດຽວໃຫ້ການນຳກ່ອນເນາະ ການນຳ ແລ້ວກໍພະມະຫາເຖລະກ່ອນ. ສຳລັບຖົງຢາງນະ ປ້ອນເລີຍເດີ ບໍ່ຕ້ອງແກະກໍໄດ້ແມ່ຕູ້ ຖືວ່າກໍຫຼອມລວມໄດ້. ເອົາໄວ້ຊຸດສອງຕື່ມເນາະ. ນິມົນພໍ່ທ່ານສູດໄຊຍະໂຕ. ໂພທິຍາມູເລ ສັກກະຍານັງ ນັນທິວັດທະໂນ ເອວັງ ຕະວັງ ວິຊະໂຍ ໂຫຫິ ຊະຍັສສຸ ຊະຍະມັງຄະເລ ອະປະຣາຈິຕະບັນລັງເກ ສີເສ ປະຖະວິໂປກຂະເລ ອະພິເສເກ ສັບພະພຸດທາ ດິນນັງ ກາຍະກຳມັງ ວາຈາກຳມັງ ປະທັກຂິນັງ ປະທັກຂິນັງ ມະໂນກຳມັງ ປະນິທິ ເຕ ປະທັກຂິນາ ປະທັກຂິນານິ ກາຍະ ລະພັນຕະເຖ ປະທັກຂິເນ ຊະຍັນໂຕ ໂພທິຍາ ມູເລ ສັກຍານັງ ນັນທິວັດທະໂນ ເອວັງ ຕະວັງ ວິຊະໂຍ ໂຫຫິ ຊະຍັດສຸ ຊະຍະມັງຄະເລ ອະປະລາຊິຕະພັນລັງເກ ສີເສ ປະທະວິປຸກຄະເລ ລາພະພຸດທານັງ ອັກຂະພັດໂຕ ປະໂມທະຕິ ສຸນັກຂະຕັງ ສຸມັງຄະລັງ ສຸປະພາຕັງ ສຸຫຸດຖິຕັງ ສຸຂະໂນ ສຸຍິດທັງ ບຣຳມະຈາຣິສຸ ປະທັກຂິນັງ ກາຍະກຳມັງ ວາຈາກຳມັງ ປະທັກຂິນັງ ປະທັກຂິນັງ ມະໂນກຳມັງ ປະນິທິ ເຕ ປະທັກຂິນານິ ກັດຕະວານະ ລະພັນຕະເຖ ປະທັກຂິເນ ຊະຍັນໂຕ ໂພທິຍາ ມູເລ ສັກຍານັງ ນັນທິວັດທະໂນ ວິຊະໂຍ ໂຫຫິ ຊະຍັດສຸ ຊະຍະມັງຄະເລ ອະປະລາຊິຕະພັນລັງ ສາທຸ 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 ອະພິເສເກ ສະຕະພຸດທານັງ ອັກຂະພັດໂຕ ປະໂມທະຕິ ສຸນັກຂະຕັງ ສຸມັງຄະລັງ ສຸປະພາຕັງ ສຸຫຸດຖິຕັງ ສຸຂະໂນ ສຸມຸດໂຕ ຈະ ສຸຍິດທັງ ບຣຳມະຈາຣິສຸ ປະທັກຂິນັງ ມັງ ວາຈາກຳມັງ ປະທັກຂິນັງ ປະທັກຂິນັງ ມະໂນກຳມັງ ປະນິທິ ເຕ ປະທັກຂິນາ ປະທັກຂິນານິ ກັດຕະວາ ຕ້ອງໄປຢືນຢູ່ໃນນັ້ນ ລະພັນຕະເຖ ປະທັກຂິເນ ສາທຸ ອະນຸໂມທາມິ ຖືວ່າພິທີເທທອງຫຼໍ່ອົງພະພຸດທະຮູບ ແລະ ຮູບເໝືອນພໍ່ທ່ານໃຫຍ່ມະຫາບຸນມາ ສິມມະພົມ ກໍໄດ້ເລີ່ມຕົ້ນຂຶ້ນ ແລະ ກໍຖືວ່າມວນຊົນຍາດໂຍມສາທຸຊົນກໍໄດ້ມາຮ່ວມກັນ ຄູບາອາຈານກໍໄດ້ພັກຜ່ອນຕາມອັດທະຍາໄສເນາະ. ຕໍ່ໄປກໍເປັນຄະນະເຈົ້າພາບມວນຊົນທົ່ວໄປໄດ້ມາປ້ອນໄດ້ເນາະ ທ່ານໃດທີ່ມີວັດຖຸເງິນຄຳເນາະ ເຄື່ອງມົງຄຸນຕ່າງໆ ຖືວ່າມື້ນີ້ໄດ້ບຸນກັນຢ່າງເຕັມສ່ວນ ໂດຍບັນດາສິດຍານຸສິດເນາະ ພໍ່ແມ່ຄູບາອາຈານ ຄະນະພະສົງ ພະມະຫາເຖລະ ຈາກສູນກາງອົງການພຸດທະສາສະໜາສຳພັນແຫ່ງ ສປປ ລາວ ພ້ອມດ້ວຍຄູບາອາຈານ ກໍຂໍອະນຸໂມທະນາບຸນນຳຢ່າງຍິ່ງເນາະ. ພາຍໃນວັດກໍແມ່ນການນຳພາຂອງພະອາຈານສຳນຽງ ບຸບພາວົງເນາະ ໃນນາມເຈົ້າທິການວັດ ລູກສິດລູກຫາພໍ່ທ່ານໃຫຍ່ມະຫາບຸນມາ ສິມມະພົມເນາະ. ກໍຂໍອະນຸໂມທະນາຕໍ່ໄປ ຍາດໂຍມທ່ານໃດຢາກບູຊາທອງ ກໍໄປຫາຄະນະກຳມະການໄດ້ ກໍຂໍອະນຸໂມທະນາບຸນຢ່າງຍິ່ງເດີ. ນຳໂອກາດດີມາຮອດມາເຖິງແລ້ວ ຂໍມອບຍົນບຸນໜ້າທີ່ໃຫ້ກັບພະອາຈານສົມສີ ສິລິມົງຄຸນເນາະ ຮອງປະທານ ອປສ ເມືອງຈັນທະບູລີ ພ້ອມດ້ວຍຄະນະທີມງານໂຄສົກທຸກອົງ ໄດ້ປະຊາສຳພັນສືບຕໍ່ໄປ. ຂໍອາລາທະນານິມົນ. ໄປທາງໃດ? ຂໍອະນຸໂມທະນາຂອບໃຈນຳພະອາຈານບຸນມາ ອອກສົມບັດ ສາສະໜາພິທີກອນທາງການໄດ້ດຳເນີນໃນຂັ້ນຕອນທາງພະພຸດທະສາສະໜາ ໂດຍຖືວ່າສຳເລັດດ້ວຍບັນຍາກາດອັນເປັນສິລິມະຫາມົງຄຸນ ໂດຍພາຍໃຕ້ການເປັນປະມຸກປະທານຂອງພະເດດພະຄຸນຍາທ່ານໃຫຍ່ ປະທານອົງການພຸດທະສາສະໜາສຳພັນແຫ່ງ ສປປ ລາວ ແລະ ພະອາຈານໃຫຍ່ຮອງປະທານ ພະອາ ຄະນະປະຈຳ ຄະນະກຳມະການສູນກາງ ອພສ ພະມະຫາເຖລານຸເຖລະ ຄູບາອາຈານ ທີ່ໃຫ້ຄວາມເມດຕາເຂົ້າມາສູ່ປະກອບພິທີທາງພະພຸດທະສາສະໜາ ໂດຍພິທີເທທອງຫຼໍ່ພະພຸດທະຮູບ ດັ່ງທີ່ທ່ານປະທານບໍລິສັດເພິ່ນໄດ້ຂຶ້ນຜ່ານເຈດຕະນາສັດທາຈຸດປະສົງເປົ້າໝາຍໃນການຈັດງານດັ່ງກ່າວນີ້ ຖືວ່າສຳເລັດແລ້ວ. ກໍຂໍອະນຸໂມທະນາໃນຄວາມເມດຕາຂອງພະເດດພະຄຸນພະອາຈານໃຫຍ່ທຸກອົງ ແລະກໍຂໍສະແດງຄວາມຮູ້ບຸນຄຸນ ອະນຸໂມທະນາໃນຄວາມເມດຕາ ເສຍສະຫຼະໂອກາດເວລາອັນມີຄ່າ ຈາກເຈົ້າພາບສັດທາການນຳຂັ້ນສູງ ຄອບຄົວການນຳ ແລະການຈັດຕັ້ງທຸກພາກສ່ວນ ຕະຫຼອດເຖິງທ່ານພຸດທະສາສະນິກະຊົນຍາດໂຍມທຸກຄົນທຸກທ່ານທົ່ວໆໄປ ທີ່ໄດ້ໃຫ້ໂອກາດເວລາດັ່ງກ່າວນີ້ ມາຮ່ວມອະນຸໂມທະນາບຸນ ປະກອບເປັນເຈົ້າພາບສັດທາອະນຸໂມທະນາ ຖວາຍບູຊາແທ່ນທອງເພື່ອຫຼໍ່ອົງພະພຸດທະຮູບທັງສອງອົງ ແລະຮູບເໝືອນພະເດດພະຄຸນຍາທ່ານໃຫຍ່ ອະດີດປະທານສູນກາງ ອພສ ອະດີດເຈົ້າອະທິການວັດສົມສະຫງັດບ້ານຝາຍ ພະເດດພະຄຸນຍາທ່ານໃຫຍ່ ບຸນມາ ສິມມາພົງ ທີ່ຈະໄດ້ປະດິດສະຖານໄວ້ໃຫ້ແກ່ສິດສານຸສິດຂອງຕົນຍາດໂຍມລູກຫຼານຊາວພຸດເຮົາໄດ້ກາບໄຫວ້ສັກກາລະບູຊາ ແທນໂອວາດຄຳສັ່ງສອນຂອງພະເດດພະຄຸນຍາທ່ານໃຫຍ່. ເພາະສະນັ້ນກໍຂໍອະນຸໂມທະນາສຽງສາທຸການຫຼາຍໆ. ຂໍອະນຸໂມທະນາບຸນນຳເຈົ້າພາບສັດທາຍາດໂຍມຜູ້ທີ່ເພິ່ນໄດ້ມາຝາກ ຫຼືວ່າອຸປະໂມທະນາບຸນກຸສົນບາງກະ ຢ່າງຫວ່າງແລ້ວນີ້ເນາະ ກໍມີທັງຄູບາອາຈານແດ່ ມີທັງອອກຕົນຍາດໂຍມແດ່ ມີທັງຄະນະເຈົ້າພາບສາຍບຸນຜູ້ເພິ່ນມາລຸ້ນມາຫຼັງ ກໍຖືວ່າມາອຸປະໂມທະນາຍັງໄດ້ຢູ່ເດີ ອອກຕົນຍາດໂຍມເຮົາ ເພາະວ່າທາງທີມງານນາຍຊ່າງ ໂຮງຫຼໍ່ ລ້ານຊ້າງ ເພິ່ນກຳລັງກະກຽມຕຽມຕໍ່ເຕີມທອງທີ່ໄດ້ຕົ້ມ ຜ່ານພິທີກຳພິທີການຢ່າງລະອຽດຮຽບຮ້ອຍ ເຊິ່ງເພິ່ນໄດ້ມາປັກຫຼັກ ຫຼືວ່າມາຕັ້ງຫຼໍ່ເຕົາ ຫຼືວ່າເບົ້າຫຼໍ່ນີ້ ເປັນເວລາ 3 ວັນແລ້ວ. ອັນນີ້ກໍຄວາມເອົາໃຈໃສ່ ຄວາມພິຖີພິຖັນ ຫຼືວ່າຖືກຕາມຫຼັກວິຊາການຂອງປະທານບໍລິສັດ ເອົາໄວ້ເນາະ. ສາທຸຫຼາຍໆ. ໂຕທີ່ຍັງບໍ່ທັນກໍແມ່ນທາງຄະນະກຳມະການຄູບາອາຈານເພິ່ນກໍຈະໄດ້ເກັບໄວ້ ຫາກວ່າມີໂອກາດໜ້າເນາະ ເພິ່ນກໍຈະໄດ້ຫຼໍ່ຫຼອມອີກຕື່ມເດີ. ເພາະສະນັ້ນເປັນບຸນເປັນບາລະມີຂອງເຈົ້າພາບສັດທາເໝິດທຸກຄົນທຸກທ່ານ ໃນຄະນະປັດຈຸບັນ ພໍ່ແມ່ຄູບາອາຈານຄະນະສົງ ພະມະຫາເຖລານຸເຖລະ ກຳລັງເດີນທາງກັບສູ່ວັດວາພະພຸດທະສາສະໜາ ກໍຂໍນ້ອມຖວາຍພະພອນແດ່ທາງຍາທ່ານໃຫຍ່ ພ້ອມດ້ວຍພະມະຫາເຖລານຸເຖລະ ຈົ່ງມີອາຍຸໝັ້ນຂວັນຍືນ ເປັນຮົ່ມໂພຮົ່ມໄຊ ເປັນໃບບຸນແກ່ສິດສານຸສິດອອກຕົນຍາດໂຍມທົ່ວໆໄປ ຄົນລາວທັງຊາດ ແລະໃນຂັ້ນຕອນພິທີດັ່ງກ່າວນີ້ ຖືວ່າສຳເລັດລຸລ່ວງໄປດ້ວຍດີ ດ້ວຍຄວາມເອົາໃຈໃສ່ ດ້ວຍຄວາມປະກອບສ່ວນ ດ້ວຍຄວາມສະໝັກສາມັກຄີຂອງອອກຕົນຍາດໂຍມຊາວພຸດເຮົາ ດັ່ງທີ່ທາງພະອາຈານສຳນຽງເພິ່ນໄດ້ບອກກ່າວປ່າວປະຊາສຳພັນ ບອກຂ່າວປ່າວບຸນ ຈະເປັນແມ່ນວ່າພໍ່ແມ່ປະຊາຊົນອອກຕົນຍາດໂຍມພາຍໃນບ້ານຝາຍ ເປັນເຈົ້າຫຼັກເນາະ ເປັນເຈົ້າຫຼັກ ເປັນເຈົ້າພາບສະຖານທີ່. ນອກຈາກນັ້ນກໍຍັງແມ່ນແຮງຈິດແຮງໃຈອັນສຳຄັນ ກໍແມ່ນທາງຄອບຄົວ ກຸ່ມບໍລິສັດ ເພິ່ນໄດ້ປະກອບສ່ວນອະນຸໂມທະນາ ເພື່ອສານຕໍ່ເຈດຕະນາລົມສັດທາຂອງພະເດດພະຄຸນຍາທ່ານໃຫຍ່ ມະຫາບຸນມາ ສິມມາພົມ ດັ່ງທີ່ທາງປະທານບໍລິສັດເພິ່ນໄດ້ຂຶ້ນຜ່ານຈຸດປະສົງ ອ່ານຜ່ານເຈດຕະນາລົມຄວາມຕັ້ງໃຈ ສືບຕໍ່ສາຍ ສືບສານຕຳນານຄຳສັ່ງສອນຂອງພະເດດພະຄຸນຍາທ່ານໃຫຍ່ ຄຳສັ່ງເສຍນັ້ນ ຈະຖືວ່າບັນລຸຕາມຈຸດປະສົງເປົ້າໝາຍແລ້ວ. ລູກສິດລູກຫາ ຄູບາອາຈານຍາດໂຍມ ກໍແມ່ນໄດ້ຕັ້ງໃຈເຮັດດ້ວຍເຈດຕະນາອັນແທ້ຈິງ ດ້ວຍຄວາມເຫຼື້ອມໃສສັດທາ ກໍຂໍອະນຸໂມທະນາບຸນຫຼາຍໆ. ຂໍປະຊາສຳພັນຕື່ມເດີ ກໍຂໍອະນຸຍາດອ່ານລາຍຊື່ລາຍນາມທ່ານຜູ້ບໍລິຈາກ ອະນຸໂມທະນາ ອະນຸຍາດທາງພໍ່ແມ່ຄູບາອາຈານຍາດໂຍມເນາະ. ຄັນຖ້າວ່າຍັງບໍ່ໄດ້ຍິນໄດ້ຟັງລາຍຊື່ລາຍນາມ ກໍຂໍອະໄພເນາະ. ຕິດຕາມດ້ວຍໄຊຜົນສັດທາ ຄອບຄົວຂອງແມ່ສຳລີ ເມືອງຄຳເມົາວົງ ອະນຸໂມທະນາບູຊາທອງ 1 ກິໂລ 300,000 ກີບ, ແມ່ອອກໝອນ ພິມມະຈັນ 3 ກິໂລ, ແມ່ອອກບົວລະພາ ຄຳໄປ 200,000 ກີບ, ແມ່ອອກພອນສະຫວັນ ວິໄລທອງ 300,000 ກີບ, ພໍ່ອອກພູສະໝິງ ສິມມານົມ ສິມມາພົມບໍ 300,000 ກີບ, ແມ່ອອກດອກໄມ້ ໄຊຍະລຳສິນ ພ້ອມດ້ວຍຄອບຄົວ ພ້ອມດ້ວຍຄອບຄົວ 300,000 ກີບ, ຄອບຄົວແມ່ອອກພູກົງ ມໍລະກົດ ມາຈາກນະຄອນປາກເຊ ກໍຮ່ວມອະນຸໂມທະນາບູຊາທອງເຊັ່ນດຽວກັນ 300,000 ກີບ, ຄອບຄົວຂອງແມ່ອອກເພັດ ແມ່ຢາດເພັດບໍ 300,000 ກີບ, ຄອບຄົວຂອງແມ່ອອກມູນ 300,000 ກີບ, ຄອບຄົວຂອງແມ່ອາດ 300,000 ກີບ, ຄອບຄົວຂອງແມ່ອອກວຽງ ມາຈະວິດາວັນ 300,000 ກີບ, ແມ່ອອກພຸດທະສອນ ໄຊສົງຄາມ 300,000 ກີບ, ຄອບຄົວຂອງທ້າວປະເສີດ ລໍຄຳສອນ 300,000 ກີບ, ແມ່ອອກສຸນີ ສຸດໃຈ ພ້ອມດ້ວຍຄອບຄົວ 300,000 ກີບ, ຄອບຄົວຂອງຍາປ້າເກສອນ ພິມມະຈັກ 1 ລ້ານກີບ, ຄອບຄົວຂອງທ່ານຄຳຢາດ ລາຊະບຸນ ອະນຸໂມທະນາເຊັ່ນດຽວກັນ, ຄອບຄົວຂອງແມ່ວັນນະພາ ສຸດໃຈ ກໍຮ່ວມອະນຸໂມທະນາເປັນເຈົ້າພາບ ອະນຸໂມທະນາບຸນເຊັ່ນດຽວກັນ ກໍສາທຸ. ອັນນີ້ແມ່ນບັນດາຄະນະເຈົ້າພາບສັດທາ ຮ່ວມອະນຸໂມທະນາບຸນນຳພໍ່ແມ່ຄູບາອາຈານຄະນະສົງວັດບ້ານຝາຍ ສົມສະຫງັດບ້ານຝາຍ ທີ່ໄດ້ຈັດງານບຸນເທທອງຫຼໍ່ອົງພະພຸດທະຮູບ ຈຳນວນສອງອົງ ທີ່ໄດ້ແຈ້ງໄປໃນເບື້ອງຕົ້ນ. ທ່ານຜູ້ຊົມມາສັງເກດເບິ່ງ ເປັນແບບຈະເອົາຫົວລົງທາງຜູ້ລຸ່ມ ທາງເທິງຈະເປັນແທ່ນ ພີ່ນ້ອງ. ນີ້ຄືທ່ານຜູ້ຊົມໄດ້ສັງເກດເບິ່ງ ຈະເປັນແບບ ປະຊາສຳພັນລົດ ອດ 8599 ເດີ ອດ 8599 ຍ້າຍແດ່ເດີ ລົດອອກບໍ່ໄດ້ເນາະ. ລົດອອກບໍ່ໄດ້ກໍສະແດງວ່າລົດຕິດເນາະ. ຂໍປະຊາສຳພັນ ອນ 5899 ເດີ ເປັນ ນັ້ນກໍເປັນການເສັດສິ້ນຫຼໍ່ພະຮູບ ພະພຸດທະຮູບ ແລະ ຮູບເໝືອນພະອາຈານໃຫຍ່ມະຫາບຸນມາ ສິມມາພົມ ກໍຖືວ່າເປັນການສຳເລັດເສັດສິ້ນເປັນທີ່ຮຽບຮ້ອຍ. ບາດນີ້ກໍເຖົ້າແກ່ແນວໂຮມ ພໍ່ອອກແມ່ອອກກໍໄດ້ ປະຊາຊົນທີ່ໄດ້ມາຮ່ວມບຸນອະນຸ ບຸນໂມທະນາທານໃນຄັ້ງນີ້ ກໍໄດ້ທະຍອຍກັບບ້ານແລ້ວ. ບັນດາທ່ານຜູ້ຊົມທີ່ເຫັນຢູ່ໃນປັດຈຸບັນນີ້ ກໍຖືວ່າເປັນອີກໜຶ່ງບັນຍາກາດທີ່ຜູ້ຂ້າເອງທີ່ໄດ້ເຫັນຄັ້ງແລກໃນຊີວິດເນາະ ໃນພິທີຫຼໍ່ພະ ຫຼືວ່າຫຼໍ່ຮູບເໝືອນພະອາຈານໃຫຍ່ຕ່າງໆຫັ້ນແຫຼະເນາະ. ກໍຖືວ່າ ໂອ້ ຖືວ່າເປັນບຸນຕາທີ່ໄດ້ມາເຫັນ ຈັງຫວະໄດ້ມາເຫັນເພິ່ນກຳລັງຫຼໍ່ ພີ່ນ້ອງເອີຍ ໃນຄັ້ງວັນທີ 14 ເດືອນ 1 ປີ 2026 ນັ້ນເອງເນາະ. ປະດິດສະຖານໄວ້ທີ່ພະທາດເກດແກ້ວຈຸລະມະນີ ສີດອນໄຊ ເມືອງມົນບໍ ເມືອງມຸນລະປະ ພົບ ເມືອງສຸຂຸມາ ເມືອງສຸຂຸມາ ແຂວງຈຳປາສັກ ພີ່ນ້ອງ. ພາຍຫຼັງສຳເລັດແລ້ວ ເພິ່ນກໍຈະ ອົງ ແລະ ຮູບເໝືອນຂອງພະເດດພະຄຸນຍາທ່ານໃຫຍ່ມະຫາບຸນມາ ສິມມາພົມ ແລະ ເຈົ້າພາບສັດທາສາມັກຄີລວມ ປາງສະນະມານ ປະດິດສະຖານໄວ້ທີ່ສາລາໂຮງທຳຫຼັງໃໝ່ຫຼັງໃຫຍ່ ຂອງວັດສົມສະຫງັດບ້ານຝາຍຂອງເຮົາ ຈຳນວນໜຶ່ງອົງ. ອັນນີ້ກໍຂໍອະນຸໂມທະນາບຸນ ເປັນບຸນ ເພິ່ນຫຼໍ່ພະ ເປັນບຸນເປັນກຸສົນ ໃຫ້ ເຊິ່ງໃນນີ້ເພິ່ນຫຼໍ່ມີຢູ່ສາມພະ ໜຶ່ງ ສອງ ສາມ ຈະມີຢູ່ພະສອງອົງ ອົງໜຶ່ງຈະປະຕິສັງຂອນໄປຢູ່ທາງເມືອງສຸຂຸມາ ແຂວງຈຳປາສັກພຸ້ນແຫຼະ ດອນໄຊ ແລະ ພະເຈົ້າຮູບ ພະອາຈານໃຫຍ່ມະຫາບຸນມາ ສິມມາພົມ ກໍຈະປະຕິສັງຂອນຢູ່ໃນວັດສົມສະຫງັດບ້ານຝາຍ ເມືອງໄຊເສດຖາ ນະຄອນຫຼວງວຽງຈັນເອງ. ສາສະນະພິທີກອນກໍໄດ້ຮັບຄວາມເມດຕາຂອງທ່ານອາຈານຄຳໝັ້ນ ຈັນທະວົງ ເພິ່ນໄດ້ມາເປັນພິທີກອນທາງພະພຸດທະສາສະໜາ ນຳພາຄະນະເຈົ້າພາບສັດທາອອກຕົນຍາດໂຍມ ອຳນາດການປົກຄອງ ອຳນາດການຈັດຕັ້ງ ພາຍໃນບ້ານຝາຍ ແລະ ກໍບ້ານອື່ນໆ ໄດ້ປະກອບກິດທາງພະພຸດທະສາສະໜາ ຖືວ່າສຳເລັດລຸລ່ວງໄປດ້ວຍດີແລ້ວ. ຈຶ່ງຂໍສຽງສາທຸການອະນຸໂມທະນາຂອບໃຈໃນຄວາມຮັກຄວາມເມດຕາສັດທາຂອງພໍ່ແມ່ຄູບາອາຈານ ແລະ ກໍຂໍອະນຸໂມທະນາ ໃນເຈດຕະນາລົມສັດທາຂອງອອກຕົນຍາດໂຍມທີ່ໄດ້ສະຫຼະໂອກາດເວລາໃນການປະກອບສ່ວນອະນຸໂມທະນາຈະຕຸປັດໄຈປະກອບສ່ວນເຂົ້າໃນພິທີງານບຸນດັ່ງກ່າວນີ້ ກໍຄືພິທີເທທອງຫຼໍ່ອົງພະພຸດທະຮູບ. ມາຮອດນີ້ພີ່ນ້ອງ ການນຳສະເໜີວິດີໂອພິທີຫຼໍ່ພະອາຈານໃຫຍ່ ພະອາຈານບຸນມາ ສິມມະພົມ ແລະ ພະອີກສອງອົງ ຢູ່ວັດສົມສະຫງັດ ບ້ານຝາຍ ເມືອງໄຊເສດຖາ ນະຄອນຫຼວງວຽງຈັນ ຂໍຈົບພຽງເທົ່ານີ້ ພົບກັນໃໝ່ໃນຕອນຕໍ່ໄປ ຂໍລາກ່ອນ ຂໍຂອບໃຈ. ຕັ້ງແຕ່ເໜືອຕະຫຼອດໃຕ້ ກະແມ່ນຜູ້ແລະສັດ